ܒܚܕܐ ܦܣܘܥܬܐ ܬܫܥܝܬܢܝܬܐ ܩܡ ܚܡܝܬܐ ܕܝܪܬܘܬܐ ܠܫܢܝܬܐ ܘܣܦܪܝܬܐ، ܦܝܫܠܗ ܦܬܝܚܬܐ ܡܢܬܐ ܕܠܫܢܐ ܘܣܦܪܘܬܐ ܕܣܘܪܝܬ ܓܘ ܟܠܢܝܬܐ ܕܬܪܒܝܬܐ ܒܝܬ ܨܘܒܐ ܕܕܗܘܟ. ܐܗܐ ܦܣܘܥܬܐ ܝܠܗ ܓܫܪܐ ܕܐܣܪ ܩܐܡ ܒܥܩܪܐ ܕܐܪܥܐ ܘܬܫܥܝܬܐ ܕܐܠܦ̈ܐ ܕܫܢ̈ܐ، ܥܡܐ ܥܡ ܡܙܝܕܬܐ ܐܟܕܝܡܝܬܐ ܩܐ ܒܝܬ ܨܘܒܐ. ܡܫܬܐܣܬܐ ܕܐܗܐ ܡܢܬܐ ܐܬܝܐ ܝܠܗ ܡܢ ܣܢܝܩܘܬܐ ܠܟܕܝܪ̈ܐ ܡܬܝܠܢ̈ܐ ܡܨܝܢ̈ܐ ܓܘ ܡܩܪܝܬܐ ܕܠܫܢܐ ܘܣܦܪܘܬܐ. ܟܕ ܐܗܐ ܠܫܢܐ ܚܕ ܝܘܡܐ ܝܗܘܐ ܠܫܢܐ ܕܝܘܠܦܢܐ ܘܦܝܠܣܘܦܘܬܐ ܓܘ ܡܕܢܚܐ. ܚܙܐ ܠܗ ܕܗܘܟ ܚܕ ܡܚܕܘܪܐ ܫܡܝܢܐ ܩܡ ܩܒܠܬܐ ܕܠܘܓܗ ܐܟܕܝܡܝܐ، ܘܦܬܚܬܐ ܕܐܘܪܚܐ ܘܦܘܪܣܐ ܩܐ ܝܘܒܠܐ ܚܕܬܐ ܠܩܪܝܬܐ ܕܠܫܢܐ ܕܝܡܐ ܬܚܘܬ ܟܝܠ̈ܐ ܝܘܠܦܢܝ̈ܐ ܪ̈ܨܝܢܐ. ܒܫܝܢܐ ܐܬܐ ܠܘܟܘܢ قناة ܢܘܗܕܪܐ. ܒܥܝܢ ܐܡܪܢܘܟܘܢ ܕܐܟܝ ܫܪܐ ܠܗ ܐܘܐ، ܡܐܟ ܕܐܡܪܝ فكرة تأسيس ܕܐܘܐ ܡܢܬܐ ܐܘ قسم. ܓܘ ܫܢܬܐ ܕ2024 ܒܪܐ ܠܗ شراكة ما بين ܒܝܬ ܨܘܒܐ ܕܕܗܘܟ ܘܒܝܬ ܨܘܒܐ ܕسلامانكا ܡܢ ܐܬܪܐ ܕܐܣܦܢܝܐ، إنه ܦܬܚܚ ܐܘܐ قسم. ܦܐ ܓܘ ܫܘܪܝܬܐ ܒܣ ܐܡܝܪܢ ܒܥܝܚ ܝܕܥܚ ܒܬ ܗܘܐ إقبال ܐܠܗ ܕܝܗ ܐܘ ܠܐ. ܦܐ ܫܘܪܐ ܠܗ ܟܚܕ elective course، ܝܥܢܝ ܚܕ ܕܘܪܫܐ ܒܣ اختياري، ܓܘ قسم ܕܠܫܢܐ ܥܪܒܝܐ، ܗܪ ܓܘ ܕܐܝܐ كلية، كلية التربية. ܘܪܒܐ ܨܦܝܝ ܗܘܐ ܠܗ ܘܐܝܬ ܗܘܐ إقبال ܐܠܗ ܕܝܗ. ܦܐ فكرة ܗܕܟܐ ܒܕܐ ܠܗ، بعدين ܐܝܐ ܫܢܬܐ ܦܬܚ ܠܗ قسم، ܝܥܢܝ قسم ܣܪܝ، ܝܥܢܝ ܠܐ ܒܣ ܚܕ مادة، ܐܘ قسم ܕܠܫܢܐ ܕܣܘܪܝܬ، ܠܫܢܐ ܘܣܦܪܘܬܐ ܕܣܘܪܝܬ. ܘܝܠܗ ما بين شراكة ܐܘ double degree ܐܡܪܚ، ܝܥܢܝ ܬܪܝ شهادات ܒܫܩܠܝ ܝܠܘܦ̈ܐ ܕܝܢ، ܡܢ ܕܐܟܐ ܒܝܬ ܨܘܒܐ ܕܕܗܘܟ ܘܒܝܬ ܨܘܒܐ ܕܐܣܦܢܝܐ. ܫܢܬܐ ܐܚܪܝܬܐ ܒܩܪܝ ܠܗ ܬܡܐ. ܘܕܝܗ ܐܚܢܝ ܝܘܚ ܓܘ semester ܕܬܪܝ، ܘܐܝܬܠܢ ܚܕ عدد ܨܦܝܝ ܡܢ طلاب ܘܠܩܪܝܐ. وطبعا ܐܝܬܠܗ ܪܒܐ ܪܒܐ أهمية ܓܢܗ ܕܝܗ ܐܘܐ قسم ܓܘ ܕܐܘܐ وقت ܘܓܘ ܕܝܗ، ܝܥܢܝ ܕܝܠܗ ܦܬܝܚܐ ܐܟܐ. لأن ܡܐܟ ܕܐܡܪܝ ܚܕ تشجيع ܪܒܐ ܓܘܪܐ ܝܠܗ للتعايش واعتراف ܒܝܢ ܟܐܬܪܐ ܡܐܟ ܕܐܡܪܝ أصيل ܓܘ ܕܐܘܐ ܐܬܪܐ، ܡܐܟ ܕܐܡܪܚ شعب أصيل ܓܘ ܐܬܪܐ ܕعراق. ܘܐܝܬܠܢ ܡܐܟ ܕܐܡܪܝ أمل إنه ܓܘ مستقبل ܡܨܚ، ܝܥܢܝ، ܐܝܐ مشكلة ܕܝܠܗ ܕܝܗ ܓܘ مدارس ܕܝܠܗ ܩܪܝܐ ܣܘܪܝܬ، إنه ܐܝܬܠܗ نقص ܪܒܐ ܓܘ كادر تدريسي، ܘܐܝܐ ܡܨܚ إنه ܡܗܝܪܚ ܠܗ ܐܝܐ ܒܘܬ ܝܠܘܦ̈ܢ ܕܝܠܗ ܩܪܝܐ ܠܐܟܐ ܘخريجي ܡܢ ܕܐܘܐ قسم. ܒܫܘܪܝܐ ܐܝܬܠܢ ܩܘܒܠܛܝܒܘܬܐ ܓܘܪܬܐ ܡܢ ܦܪܣܚܙܘܬ ܢܘܗܕܪܐ TV، ܕܡܝܩܪܘܬܢ ܐܬܝܐ ܠܗ ܟܣܠܢ ܓܘ قسم ܕܝܢ، قسم ܕܡܢܬܐ ܕܠܫܢܐ ܘܣܦܪܘܬܐ ܕܣܘܪܝܬ. ܐܝܟ ܕܝܠܗ ܫܢܬܐ ܩܕܡܝܬܐ ܝܠܗ ܦܬܚܬܐ ܕܐܗܐ ܡܢܬܐ، ܘܡܢܝܢܐ ܕܝܠܘܦ̈ܐ ܕܐܝܬܠܢ ܝܠܗ 19، ܐܫܬܐ ܝܠܗ ܡܢ ܩܘܪܕܝܐ ܘܐܢܝ ܐܚܪ̈ܢܐ ܝܠܗ ܡܢ ܒܢܘܢ̈ܐ ܕܐܘܡܬܢ. ܘܗܕܝܐ ܝܘܚ ܓܘ semester ܬܪܝܢܐ، semester ܩܕܡܝܐ ܦܪܝܩܐ ܝܠܗ، ܩܪܝܐ ܝܠܗ ܐܫܬܐ ܟܘܪ̈ܣܐ، ܝܥܢܝ ܐܫܬܐ ܕܘܪ̈ܫܐ ܡܨܚ ܐܡܪܚ، ܩܪܝܐ ܝܠܗ grammar، ܬܘܪܨ ܡܡܠܠܐ، ܘacademic debate، ܘܡܢܕܝ ܕܝܠܗ ܐܣܝܪܐ ܒܠܫܢܐ ܕܝܢ، ܘܐܘ semester ܩܪܝܐ ܝܠܗ ܣܦܪܘܬܐ ܕܝܢ، ܘܗܡ ܐܝܬܢ ܚܕ ܟܘܪܣ ܩܪܝܐ ܝܠܗ ܒܘܬ ܬܫܥܝܬܐ ܕܝܢ ܕܡܝܙܘܦܘܬܡܝܐ. ܡܨܚ ܐܡܪܚ ܐܝܬܠܢ ܬܡܢܝܐ semester ܝܠܗ. Semester ܕܫܒܥܐ ܬܚܡܘܢܐ ܩܕ ܐܙܠܝ ܠܐܣܦܢܝܐ ܩܪܝ، ܐܣܦܢܝܐ ܬܠܬܐ ܝܪ̈ܚܐ، ܘܩܪܝ ܓܘ ܕܐܗܐ ܡܢܬܐ ܠܫܢܐ، ܣܦܪܘܬܐ، ܬܫܥܝܬܐ، ܝܪܬܘܬܐ، ܘܐܝܟ ܕܟܠܘܟܘܢ ܝܕܥܝܬܘܢ، توثيق ܐܘ ܟܬܒܬܐ ܕܠܫܢܐ ܒܚܕ ܐܣܟܝܡܐ ܐܟܕܝܡܝܐ ܒܘܫ ܨܦܝܝ ܝܠܗ ܩܕ ܟܬܒܚ ܠܫܢܢ ܘܣܦܪܘܬܢ ܒܐܣܟܝܡܐ ܐܟܕܝܡܝܐ. ܐܝܢܐ ܐܘ ܡܢܕܝ ܠܐ ܝܠܗ ܗܘܝܐ، ܘܗܕܝܐ ܗܘܝܐ ܝܠܗ ܓܘ ܐܩܠܝܡܐ، ܓܘ ܒܝܬ ܨܘܒܐ ܐܚܪܢܐ، ܘܐܦ قسم ܕܝܢ ܕܗܘܐ ܠܗ دور ܘܓܪܐ ܓܘ ܕܐܗܐ ܡܢܕܝ. ܡܢ ܕܐܗܐ ܡܢܬܐ ܡܩܒܘܠܚ ܒܫܝܢܐ ܦܪܣ ܚܙܘܐ ܕܢܘܗܕܪܐ. ܗܠܒܬ ܡܐ ܚܙܐ ܠܘܟܘܢ ܐܕܝܘܡ ܐܝܬ ܗܘܐ ܠܢ ܨܚܨܝܬܐ ܕمادة ܕܐܡܪܚ English language، ܣܒܒ ܝܘܚ ܒܩܪܝܐ ܗܕܝܐ ܓܘ semester ܬܪܝܢܐ، semester ܬܪܝܢܐ ܟܐ ܡܩܪܚ ܡܐܟ ܟܠܗ ܟܠܢܝܬܐ، ܐܘ ܐܡܪܚ ܟܠܗ كليات، ܟܐ ܡܩܪܚ English، ܟܐ ܡܩܪܚ computer، ܟܐ ܡܩܪܚ Kurdology، ܩܐ ܒܘܬ ܗܕܟ ܐܕܝܘܡ ܝܗܘܐ ܨܚܨܝܬܐ ܕEnglish. ܐܝܬܠܢ ܗܡ ܚܕ ܐܡܪܚ ܕܘܪ̈ܫܐ ܐܚܪ̈ܢܐ ܝܠܗ ܩܐ ܕܐܗܐ ܡܢܬܐ، ܡܐܟ ܐܝܬܠܢ linguistics، ܡܝܬ ܠܫܢܢܘܬܐ ܡܩܪܚ ܠܗ ܒܠܫܢܐ ܚܕܬܐ، ܘܐܝܬܠܢ ܐܦ classic literature، ܐܝܬܠܢ ܬܫܥܝܬܐ ܕMesopotamia. ܘܢܝܫܐ ܕܐܗܐ ܡܢܬܐ ܩܕ ܡܗܙܪܚ ܐܢܐ ܝܠܘܦ̈ܐ ܩܕ ܦܝܫܝ ܡܠܦܢ̈ܐ ܓܘ ܠܫܢܢ ܘܒܨܘܝܐ ܓܘ ܝܪܬܘܬܢ. Em qutabiyê pişka Siryanî ne ku em Kurd û Mesîhî pêk ve tê ve dixînîn. Û mamosteyê me jî bara pitir Siryanî ne. Em hemî wekî xêzanekê wêrê ve heku jê dibêjin me dielimînin. Û babetê Siryanî em werdigirîn û em Îngilîzî werdigirîn û em ilmê nefsê werdigirîn û ev ji destpêka salê were jî em hemî pêk ve û bê mişkîle û bê arîşe û ܘܐܝܐ ܫܢܬܐ ܩܡ ܦܬܚܝ ܗܘܐ ܠܗ، ܝܗܘܐ فرصة ܩܐܠܢ ܕܝܘܚ ܗܘܐ ܬܝܒ̈ܐ، ܟܐ ܐܢܐ ܝܠܘܦܬܐ ܐܝܠܝܢ ܝܘܢ ܗܘܐ ܦܪܩܬܐ ܡܢ 6، ܒܣ معدل ܕܝܝ ܪܒܐ ܩܘܦܢܐ ܝܗܘܐ، ܦܐ ܐܝܐ ܝܗܘܐ فرصة ܩܐܠܢ ܩܡ ܦܬܚܝ ܠܗ ܐܝ ܫܢܬܐ ܠܐܟܐ. ܘأكيد ܪܒܐ ܝܠܗ ܐܢܢܩܝܐ ܩܐ ܚܡܝܬܐ ܕܠܫܢܐ، ܐܝܟ ܠܫܢܐ ܕܝܡܐ ܐܫܘܪܝܐ. ܐܝܟ ܪܒܐ ܠܫܢ̈ܐ ܐܝܬܠܢ، ܐܢܓܠܝܙܝ ܟܐ ܫܩܠܚ، computer ܗܡ ܟܐ ܫܩܠܚ، ܐܝܬܠܢ ܪܒܐ ܐܚܪ̈ܢܐ ܠܫܢ̈ܐ، ܟܐ ܠܫܢܐ ܣܘܪܝܝܐ، ܘܝܠܗ ܚܡܝܬܐ ܕܠܫܢܐ ܩܐ ܒܘܬ ܐܢ ܕܐܬܝ ܒܬܪܢ، أكيد ܐܘ ܪܒܐ ܝܠܗ مهم ܩܕ ܐܚܢܝ ܐܝ ܥܕܢܐ ܕܦܪܩܚ، ܩܕ ܐܢ ܕܐܬܝ ܒܬܪܢ ܐܚܢܝ ܦܝܫܚ ܡܘܠܦܐ ܩܐ ܕܐܢܝ ܐܚܪ̈ܢܐ. ܗܪ ܗܕܟ ܐܝܬܠܢ ܩܘܒܠܛܝܒܘܬܐ ܪܒܐ ܓܘܪܬܐ ܩܕ ܟܠ ܕܥܒܕ ܠܗ ܫܘܬܦܬܐ ܓܘ ܦܬܚܬܐ ܕܐܗܐ ܡܢܬܐ ܘܢܨܝܚܘܬܐ ܕܝܗ. ܐܝܬܠܢ ܗܪ ܗܕܟ ܩܘܒܠܛܝܒܘܬܐ ܪܒܐ ܓܘܪܬܐ ܡܢ ܡܠܦܢ̈ܐ ܕܝܗܘܘ ܡܗܝܪ̈ܢܐ ܡܢܢ ܩܐ ܢܨܝܚܘܬܐ ܕܐܗܐ ܡܢܬܐ. ܦܪܝܫܐܝܬ ܪܒܝ ܠܘܪܢܣ ܘܪܒܝܬܐ ܠܝܢܕܐ ܪܒܐ ܟܚ ܗܘܐ ܠܗ ܡܢܢ ܩܐ ܦܬܚܬܐ ܕܐܗܐ ܡܢܬܐ ܘܡܗܝܪ̈ܢܐ ܝܗܘܘ ܪܒܐ ܡܢܢ. ܗܪ ܗܕܟ ܡܢܬܐ ܕܠܫܢܐ ܕܣܘܪܬ ܝܠܗ ܪܒܐ ܐܢܢܩܝܐ ܩܕ ܩܪܚ ܓܘܗ ܕܝܗ ܘܝܠܦܚ ܠܫܢܐ ܕܝܡܐ. ܐܝ ܡܢܬܐ ܝܗܘܐ ܠܗ ܐܢܢܩܝܬܐ ܩܕ ܐܬܝܐ ܗܘܐ ܠܐܝܬܘܬܐ ܘܦܬܚܬܐ ܕܐܝ ܡܢܬܐ ܓܘ ܒܝܬ ܨܘܒܐ ܕܢܘܗܕܪܐ ܕܗܘܟ. ܗܪ ܗܕܟ ܛܠܒܚ ܡܢ ܝܠܘܦ̈ܐ ܕܝܠܗ ܦܪܩܐ ܡܢ ܡܕܪܫܝܬܐ ܕܣܘܪܬ ܘܡܕܪܫܝܬܐ ܐܚܪ̈ܢܐ ܩܕ ܐܬܝ ܡܫܘܬܦܝ ܘܓܘ ܕܐܗܐ ܡܢܬܐ ܕܠܫܢܐ ܕܣܘܪܬ ܩܕ ܝܠܦܝ ܠܫܢܐ ܕܝܡܐ. ܗܪ ܗܕܟ ܐܢܐ ܝܘܢ ܚܕ ܡܢ ܢܦܩܢ̈ܐ ܡܕܪܫܬܐ ܕܣܘܪܬ، ܐܝܬ ܗܘܐ ܪܒܐ ܡܢ ܚܒܪ̈ܢܐ ܘܗܡܙܡܝܬ̈ܐ ܘܟܬܒܝܬ̈ܐ ܕܠܐ ܝܕܥܚ ܗܘܐ ܠܗ، ܐܟܐ ܓܘ ܒܝܬ ܨܘܒܐ ܓܘ ܕܐܝ ܡܢܬܐ ܦܝܫܠܗ ܡܛܘܪܢܘܬܐ ܓܘ ܠܫܢܢ ܘܝܠܦܠܢ ܒܙܘܕܐ. ܡܢܬܐ ܕܠܫܢܐ ܕܣܘܪܬ ܗܪ ܗܕܟ ܝܠܗ ܪܒܐ ܐܢܢܩܝܐ ܩܐܠܢ ܩܐ ܟܠܢ ܩܕ ܩܪܚ ܠܗ ܒܠܫܢܐ ܕܝܡܐ. ܛܠܒܚ ܡܢܬܝܬܐ ܩܐ ܕܐܝ ܡܢܬܐ ܕܠܫܢܐ ܕܣܘܪܬ ܩܐ ܟܠܗ ܚܒܪ̈ܢܝ ܕܝܠܗ ܡܢܢ ܓܘ ܫܢܬܐ ܩܕܡܝܬܐ. ܘܗܪ ܗܕܟ ܐܝܬܠܗ ܩܘܒܠܛܝܒܘܬܐ ܚܕܐ ܓܗܐ ܐܚܪܬܐ ܩܐ ܟܠ ܕܡܫܘܬܦ ܠܗ ܩܐ ܢܨܝܚܘܬܐ ܕܐܗܐ ܡܢܬܐ. ܗܘܝܬ ܒܣܝܡܐ ܪܒܐ. ܪܒܐ ܒܫܝܢܐ ܐܬܐ ܠܘܟܘܢ ܢܘܗܕܪܐ TV ܓܘ قسم ܕܝܢ، قسم ܕܠܫܢܐ ܘܣܦܪܝܘܬܐ ܐܬܘܪܝܬܐ ܝܢ ܐܫܘܪܝܬܐ. ܗܠܒܬ ܐܢܐ ܝܘܢ ܝܠܘܦܬܐ ܓܘ ܕܐܗܐ ܒܝܬ ܨܘܒܐ ܕܢܘܗܕܪܐ، ܫܢܬܐ ܩܕܡܝܬܐ. ܘܐܢܐ ܝܘܢ ܡܢ ܕܐܢܝ ܝܠܘܦ̈ܐ ܕܝܠܗܝ، ܝܥܢܝ، already ܩܕܡ ܥܕܢܐ ܦܪܝܩܐ ܒܝܬ ܨܘܒܐ ܘܐܝܬ ܗܘܐ ܠܗܝ ܓܓܠܐ ܕܓܢܝܗܝ، ܐܝܢܐ ܪܒܐ ܝܗܘܐ ܐܢܢܩܝܬܐ ܛܠܝ ܕܕܥܪܢ ܩܪܝܐ ܐܢܐ ܦܪܝܫܐܝܬ ܐܘܐ قسم، ܡܢ ܣܒܒ ܐܝܬܠܢ ܚܕܟܡܐ ܣܒܒ̈ܐ ܡܨܚ ܐܡܪܚ ܠܗܝ ܐܢܐ ܦܪܨܘܦܐܝܬ. ܚܕ ܡܢ ܕܐܢܝ ܣܒܒ̈ܐ ܝܠܗ ܒܠܫܢܐ ܕܓܢܢ، ܗܪ ܦܬܚܬܐ ܕܐܘܐ قسم ܓܘ ܢܘܗܕܪܐ ܝܠܗ ܚܕ إنجاز ܪܒܐ ܓܘܪܐ ܛܠܢ، ܡܢ ܣܒܒ ܐܚܢܝ ܢܝܚܐ ܢܝܚܐ ܠܫܢܐ ܐܫܘܪܝܐ ܗܘܠܗ ܦܪܩܐ. ܩܕ ܐܢ ܝܦܚ ܚܡܚ ܠܗ ܓܪܓ ܠܐ ܒܣ ܩܪܚ ܠܗ ܛܠ ܚܕܟܡܐ ܫܢ̈ܐ ܘܦܪܩܚ، ܠܐ، ܓܪܓ ܩܪܚ ܠܗ ܘܡܩܪܚ ܛܠ ܕܐܢܝ ܕܝܠܗ ܒܬܪܢ. ܗܝܓܗ ܗܕܟ ܝܗܘܐ ܪܒܐ ܐܢܢܩܝܬܐ ܘܗܪ ܒܕܐܢܐ ܙܐ، ܡܢ ܣܒܒ ܝܘܢ ܓܘ ܓܓܠܐ ܕܝܘܕܥܐ ܝܠܗ ܪܒܐ ܐܢܢܩܝܬܐ ܝܘܕܥܝܐ ܝܢ ܥܘܠܡܝܐ ܕܗܘܐ ܠܗ ܠܫܢܐ ܐܫܘܪܝܐ ܨܦܝܐ. ܗܝܓܗ ܪܒܐ ܝܠܗ ܐܢܢܩܝܬܐ ܐܘ ܕܗܘܐ ܐܣܝܪܐ ܒܐܘܡܬܢܝܘܬܐ ܕܝܗ، ܡܨܚ ܐܡܪܚ ܝܘܠܦܢܐ ܕܐܫܘܪ̈ܝܐ، ܝܢ ܕܐܟܝ ܕܐܡܪܚ، ܟܠ ܚܕ ܡܢܕܝ ܕܝܠܗ ܐܣܝܪܐ ܒܐܘܡܬܢ ܐܬܐ ܓܘ ܕܐܘܐ قسم. ܡܢܕܝ ܐܚܪܢܐ ܕܝܦܢ ܐܡܪܢ ܩܕ ܐܘܐ قسم ܬܡܐ ܝܠܗ ܦܪܝܫܐ ܡܢ ܫܘܦܢ̈ܐ ܐܚܪ̈ܢܐ، ܡܢ ܣܒܒ ܐܢ ܡܠܘܐܐ ܕܝܘܚ ܐܚܢܝ ܩܪܝܐ ܠܗܝ ܐܟܐ، ܠܐ ܟܠܝܗܝ ܫܘܦܢ̈ܐ ܟܐ ܩܪܝ ܠܗܝ. ܐܝܐ ܚܕ ܡܢܕܝ. ܕܬܪܝ، ܐܘ ܕܝܠܗ ܦܠܛܐ ܡܢ ܕܐܝܐ ܒܝܬ ܨܘܒܐ ܝܢ ܡܦܩܐ ܡܢ ܐܟܐ، ܝܠܗ ܦܝܫܐ ܕܐܟܝ موسوعة، ܡܢ ܣܒܒ ܐܚܢܝ ܝܘܚ ܩܪܝܐ ܬܫܥܝܬܐ، تاريخ، جغرافيا، ܠܫܢܐ، ܗܠܒܬ ܠܫܢ̈ܐ ܐܚܪ̈ܢܐ ܙܐ، ܠܫܢܐ ܐܫܘܪܝܐ، ܠܫܢܐ ܐܢܓܠܝܙܝܐ، ܐܝܬܠܢ ܡܢ ܐܢ skills ܐܚܪ̈ܢܐ ܕܚܝܘܬܐ ܕܝܘܚ ܣܢܝܩܐ ܐܠܝܗܝ، ܝܘܚ ܟܠܗ ܩܪܝܐ ܠܗ ܓܘ ܕܐܝܐ ܒܝܬ ܨܘܒܐ. ܘܚܕ ܡܢܕܝ ܐܚܪܢܐ ܝܠܗ ܪܒܐ ܐܢܢܩܝܐ ܘܐܢܐ ܦܪܨܘܦܐܝܬ ܪܒܐ ܝܠܝ، ܕܐܟܝ ܕܐܡܪܚ، ܐܝܬܠܝ اهتمام ܝܢ ܝܠܗ ܐܢܢܩܝܐ ܛܠܝ، ܩܕ ܝܠܗ ܐܟܐ ܗܘܠܗ ܡܠܘܦܐ ܠܢ ܕܐܟܝ ܒܗܘܚ ܒܨܘܝܐ ܐܟܕܝܡܝܐ. ܠܐ ܐܚܟܝ ܩܕ ܝܘܚ ܕܪܫܐ ܘܦܠܫܐ، ܐܝܢܐ ܟܠܗ ܝܠܗ ܚܫܐ ܗܕܟܐ. ܐܝܢܐ ܐܟܐ ܓܘ ܕܐܝܐ ܒܝܬ ܨܘܒܐ ܗܘܠܗ ܡܠܘܦܐ ܠܢ ܕܐܟܝ ܒܐܙܚ ܫܩܠܚ، ܕܐܟܝ ܕܐܡܪܚ ܠܗ، ܡܢܕܝܢ̈ܐ ܐܟܕܝܡܝ̈ܐ ܘܐܬܚ ܦܠܫܐ ܕܝܢ ܗܘܐ ܐܟܕܝܡܝܐ ܒܩܠܡܐ، ܒܪܢܝܐ، ܒܬܚܡܢܬܐ ܚܝܠܢܬܐ. ܓܘ ܕܐܗܐ ܡܢܬܐ ܠܐ ܦܝܫܝ ܡܘܩܪܐ ܚܒܪ̈ܢܐ ܒܠܚܘܕ، ܐܠܐ ܟܐ ܦܐܫ ܕܟܝܪܐ ܥܘܗܕܢܐ، ܘܥܡ ܫܪܝܬܐ ܕܝܗܠܐ ܩܕܡܝܐ ܕܝܠܘܦ̈ܐ، ܟܐ ܡܫܪܐ ܚܙܘܩܝܐ ܚܕܬܐ ܩܡ ܚܡܝܬܐ ܕܠܫܢܐ ܚܝܐ ܓܘ ܠܒܘ̈ܬܐ ܘܪܫܐ ܘܟܬܒ̈ܐ ܕܝܘܠܦܢܐ ܐܟܕܝܡܝܐ. ܢܘܗܕܪܐ TV ܫܒܠܐ ܒܝܬ ܫܡܘܐܝܠ، ܒܝܬ ܨܘܒܐ ܕܕܗܘܟ.